ກຽວ ເຮັດລາບເປັດໃຫ້ກິນແດ່. ໄດ້ ໄດ້ ດຽວຈັດການໃຫ້. ມື້ນີ້ FC ເພິ່ນຢາກກິນຕົ້ມເປັດລາບເປັດພີ່ນ້ອງ, ນ້ອງໂຕກຽວກໍເລີຍຈັດໃຫ້ເລີຍເນາະ ເມນູຕົ້ມເປັດແຊບໆ ພີ່ນ້ອງ. ແລ້ວກະຊິລາບເປັດນຳຫຼັງ. ກ່ອນອື່ນຊິໃສ່ສ່ວນປະສົມນ້ຳຕົ້ມເປັດຂອງເຮົາເລີຍ, ໃສ່ຫົວສີໄຄ ແລ້ວກະຫົວຂ່າພີ່ນ້ອງ ແລ້ວກະມະຂາມ ນີ້ ໃສ່ລົງໄປເລີຍ. ປ້າ ຄືຊິແຊບພີ່ນ້ອງ, ເມນູນີ້ບໍ່ໄດ້ກິນດົນເລີຍ ຕັ້ງແຕ່ເອື້ອຍນາງມາຕອນນັ້ນເນາະ ຕອນເຂົ້າດາວເນາະພີ່ນ້ອງ. ຕັ້ງແຕ່ແລ້ວດອງສາວສຸກ ເອື້ອຍນາງເພິ່ນເຮັດໃຫ້ກິນຫາ ລາບເປັດ ປີ້ງເປັດພີ່ນ້ອງ ແຊບ ແຊບ. ແຕ່ນັ້ນມາກໍຍັງບໍ່ໄດ້ກິນເລີຍ ກໍເລີຍວ່າ ພໍດີເໝາະເຈາະ FC ເພິ່ນຢາກກິນພໍດີພີ່ນ້ອງ ກໍເລີຍມາເຮັດເມນູນີ້. ເຮົາກະໃສ່ເກືອກັບແປ້ງນົວລົງໄປຈ້າພີ່ນ້ອງ, ປາຮ້າໃສ່ນຳຫຼັງເນາະ ເພາະວ່າເຮົາຈະຕັກໃຫ້ແມ່ເພິ່ນກ່ອນ. ສະບາຍດີເດີພໍ່ແມ່ພີ່ນ້ອງ, ມື້ນີ້ເນາະ ນ້ອງໂຕກຽວກະໄດ້ເປັດມາພີ່ນ້ອງ, ພໍດີວ່າ FC ເພິ່ນນະ ຝາກເງິນມາໃຫ້ຊື້ເປັດເຮັດເມນູແຊບໆ ໃຫ້ເພິ່ນເບິ່ງໃຫ້ເພິ່ນຊົມ ເພາະວ່າເພິ່ນນະຢາກກິນພີ່ນ້ອງ, ຢາກກິນລາບເປັດເພິ່ນວ່າ. ແລະນ້ອງໂຕກຽວກໍຈັດໃຫ້ເລີຍພີ່ນ້ອງເອີຍ, ເຮົາກໍບໍ່ໄດ້ກິນດົນແລ້ວພີ່ນ້ອງ, ກໍຢາກພໍດີເລີຍ. ບ່າວອ້າຍເນາະພີ່ນ້ອງ ເພິ່ນກໍໄປຕໍ່ບັດ, ຖ້າເພິ່ນເຫັນເມນູນີ້ເພິ່ນຄືຊິຢາກເນາະ. ໄປຕໍ່ບັດພານ້ອງຂວັນເຂົ້ານະໄຫ້ໆ ພີ່ນ້ອງ, ຕື່ນມາແລ້ວບໍ່ເຫັນພໍ່, ພໍ່ພັດ ຖ້າຊິບອກລູກດີໆ ພັດລູກສາວນະຊິໄຫ້ໄປນຳພີ່ນ້ອງ. ເພາະວ່າຕອນນີ້ນ້ອງຂວັນເຂົ້ານະເພິ່ນປິດເທີມເນາະ, ປິດເທີມແລ້ວກະໄປຢູ່ກັບພໍ່ກັບແມ່ຢູ່ກຸງເທບພີ່ນ້ອງ. ນີ້ແຫຼະເພິ່ນຊິເປີດເທີມຈັກໜ້ອຍນີ້ ພໍ່ເພິ່ນກະຊິມາສົ່ງຢູ່ນະຄອນພະນົມພີ່ນ້ອງ. ສ່ວນບ່າວອ້າຍແຫຼະ ໄປສຳພາດ MOU ເນາະ, ປະມານນີ້ພີ່ນ້ອງເອີຍ. ບັດນີ້ກໍຊິໃສ່ອັນນີ້ລົງໄປເລີຍຈ້າ, ພົດແລ້ວພີ່ນ້ອງ. ໃສ່ເປັດລົງໄປເລີຍ, ນ້ຳພົດແລ້ວເນາະ. ນີ້ ແລ້ວກໍຊິຕົ້ມໄປເລື້ອຍໆ ບັດນີ້ພີ່ນ້ອງ ຈົນກວ່ານ້ຳຈະແຫ້ງ ເປັດຈະສຸກ, ຈົນກວ່າເປັດຊິສຸກເນາະ. ອັນນີ້ກໍຄືເນື້ອເປັດ ແລ້ວກະໜັງເປັດພີ່ນ້ອງ. ດຽວເຮົາຊິເອົາໜັງເປັດມາທອດ ແລ້ວກະລວນໆໆ ໃຫ້ມັນກອບພີ່ນ້ອງ, ແລ້ວຈັ່ງເອົາມາໃສ່ລາບເປັດຂອງເຮົາພີ່ນ້ອງ. ຄືຊິແຊບເນາະ, ປ້າ ເນື້ອເນັ້ນໆເລີຍ. ນີ້ພີ່ນ້ອງ ເລືອດເປັດ 40 ບາດເນາະ, ບຳລຸງທາດເຫຼັກ ກໍເລີຍວ່າຈະເອົາມາໃສ່ຕົ້ມເປັດ. ເບິດອະ ນີ້ ຄືເອົາລົງໄປແລ້ວສົດໂລດບໍ? ແມ່ເອົາລົງແລ້ວມັນເປັນກ້ອນເອງບໍແມ່? ມັນເປັນນ້ຳຂຸ້ນເດ້ລະ. ເອົາລົງໄປເຮົາບໍ່ຕ້ອງຄົນເດ້. ບໍ? ຄົນມັນເລີຍ. ມາເອົາລົງເນາະ ເປັນເນາະ. ແມ່ບອກເທາະລົງເລີຍ ດຽວມັນກໍເປັນກ້ອນເອງພີ່ນ້ອງ. ລອງດູນະ ແບບໄມ່ຄົນ. ທາດເຫຼັກເຕັມໆເລີຍ. ສຸກແລ້ວເດີພີ່ນ້ອງ ຕົ້ມເປັດຂອງເຮົາ. ປາດ ຊີມເບິ່ງແຊບໆ ພີ່ນ້ອງ. ແລ້ວກະເຮົາຈະໃສ່ໝາກເລັ່ນເນາະ ແລ້ວກະໃສ່ຫອມບົ່ວລົງໄປເລີຍຈ້າ. ນີ້ ປ້າ ໃສ່ຫອມບົ່ວ ຈະແມ່ນຖືກ ຈະແມ່ນເຂົ້າກັນກັບຕົ້ມເປັດພີ່ນ້ອງ. ນີ້ ປ້າ ເປັນຕາແຊບຂະໜາດເລີຍ. ນີ້ ສຸກຮຽບຮ້ອຍແລ້ວ. ປ້າ ພີ່ນ້ອງເບິ່ງນີ້ ໜ້າກິນມາກ. ສີດຳນີ້ກໍຄືເລືອດເປັດເນາະ. ນີ້ ເລືອດເປັດ ທາດເຫຼັກ. ພີ່ນ້ອງ ຈຽວໜັງເປັດຮຽບຮ້ອຍເນາະ. ບັດນີ້ກໍຊິເອົາ ລືມເອົາຂຶ້ນໄປພັກໄວ້ກ່ອນພີ່ນ້ອງ. ເອົານ້ຳໃສ່ແລ້ວກໍຂົ້ວລົງໄປເລີຍນີ້ນະ. ນີ້ ໄມ່ເປັນໄລ ເຮົາມີອະໄລກອບໆໄວ້ໃສ່ທີຫຼັງຢູ່ພີ່ນ້ອງ. ມາ ບັດນີ້ມາລົງມືລາບເປັດກັນເລີຍຈ້າ. ມາພີ່ນ້ອງ ໃສ່ເຂົ້າຂົ້ວລົງໄປ. ເຂົ້າຂົ້ວນົງນ້ອຍຕຳກໍຊິເປັນເມັດແດ່ເນາະພີ່ນ້ອງ. ໃສ່ໝາກເຜັດລົງໄປຈ້າພີ່ນ້ອງ. ມາ ບັດນີ້ແລ້ວກໍຊິໃສ່ໝາກນາວ ຜັກຫອມບັດນີ້ ນີ້ ວ້າ ຫອມຕວດໆ ພີ່ນ້ອງ. ໃສ່ໝາກນາວລົງໄປແລ້ວເຂົ້າກັນຂະໜາດເລີຍ. ໃສ່ຫອມຈຽວລົງໄປຈ້າພີ່ນ້ອງ. ນີ້ເພີ່ມຄວາມກອບ ແລ້ວກໍໃສ່ປາຮ້າລົງໄປດ້ວຍນິດໜຶ່ງ ເພີ່ມຄວາມຫອມ. ນີ້ ປາຮ້າຄົວຄຸນໝີເນາະ. ປ້າ ຫອມແທ້. ປ້າ ພີ່ນ້ອງ ເຕະດັງເລີຍເນາະ. ຫອມເຕະດັງເລີຍ ດັງຫັກເລີຍ. ອັງເປົາດັງຫັກແລ້ວ ເຫັນບໍ່ ດັງແໝບແລ້ວພີ່ນ້ອງ. ຮຽບຮ້ອຍ ຮຽບຮ້ອຍແລ້ວຈ້າພີ່ນ້ອງ. ຕົ້ມເປັດ ລາບເປັດ ມາເດີຈ້າ ກິນເຂົ້າແລງນຳກັນພີ່ນ້ອງ. ເອົາມາສະບາຍດີກ່ອນ ໜຶ່ງ ສອງ ສາມ. ສະບາຍດີເດີພໍ່ແມ່ພີ່ນ້ອງ. ສະບາຍດີເດີພີ່ນ້ອງ FC ໄທ FC ລາວ ຢູ່ຕ່າງປະເທດ ມາກິນລາບເປັດນຳໂຕກຽວ. ມື້ນີ້ຕ້ອງຂໍຂອບຄຸນຜູ້ສະໜັບສະໜູນເນາະພີ່ນ້ອງ FC ທາງຝັ່ງໄທເດີ. ຂໍໃຫ້ເພິ່ນອາຍຸໝັ້ນຂວັນຍືນ ສຸຂະພາບຮ່າງກາຍແຂງແຮງເນາະ ເດີນທາງໄປມາທາງໃດຂໍໃຫ້ແຄ້ວຄາດປອດໄພເດີ. ມາເດີ ມາກິນລາບເປັດຕົ້ມເປັດນຳກັນເດີ. ຂອບຄຸນຂອບໃຈຫຼາຍໆເດີ ປາດຖະໜາສິ່ງໃດໃຫ້ໄດ້ສິ່ງນັ້ນເດີ ໃຫ້ສົມຄວາມມຸ່ງ ສາທຸ. ໃຫ້ຫາເງິນຄຳໂຊກໝານລ່ຳລວຍເດີ ໃຫ້ຖືກລາງວັນທີໜຶ່ງເດີ ຜູ້ຊື້ເປັດໃຫ້. ມາພີ່ນ້ອງ ແຊບໆນຳກັນບັດນີ້. ມາ ລົງມືຊິມຕົ້ມກ່ອນ. ອືຫື ໂອ້ ແຊບ. ປາຮ້າຫອມພີ່ນ້ອງ ຝູງບິນຕ່ຳມາຢ່າງວ່ອງໄວເລີຍ. ຫອມລວມ ຫອມເຮືອດ. ແຊບໆ ພີ່ນ້ອງ ບໍ່ໄດ້ກິນດົນເລີຍ. ບໍ່ອາຍຄືຊິຢາກຂະໜາດເມນູນີ້. ບໍ່ອາຍຕ້ອງເລືອດແປງເນາະ. ເລືອດທີ່ເຮົາເອົາມາກໍເປັນເລືອດທີ່ພ້ອມເຮັດເລືອດແປງພີ່ນ້ອງ. ມັນກໍເລີຍບໍ່ກ້າມແຫຼະ ເພາະວ່າເພິ່ນແປງເລືອດມາແລ້ວ. ອັນນີ້ແມ່ນຫຍັງເຈົ້າ? ອັນນີ້ຄືລາບໝາກຈອງ ລາບໝາກຈອງພີ່ນ້ອງ. ອືຫື ອະລ່ອຍ. ມື້ວານນີ້ພາຍຸເຂົ້າໄທເນາະ ເຂົ້າບ່ອນທີ່ເພິ່ນປູກໝາກທຸລຽນນະພີ່ນ້ອງ. ທຸລຽນຫຼົ່ນຖິ້ມເບິດ 3 ຕັນ. ເສຍດາຍເດ້ເນາະ. ກໍໃຊ່ ທຸລຽນ ໃຊ່ສະຕິເວົ້າ ໝາກເຫັບໃຫຍ່ກໍຫຼົ່ນ. ຈັງຫວັດຫຍັງແມ່? ຈັກຊິກໍຮູ້ວ່າຈັງຫວັດເລີຍ. ຈັງຫວັດເລີຍ. ມື້ນັ້ນຢູ່ບ້ານເຮົາກໍລົມແຮງເນາະ ລົມແຮງແລ້ວກໍຝົນຕົກບໍ່ແຮງປານໃດພີ່ນ້ອງ ແຕ່ວ່າລົມແຮງ. ແມ່ເພິ່ນກໍເກືອບບໍ່ໄດ້ນອນມື້ນະ. ນ້ອງໂຕກຽວນອນນຳແມ່ພີ່ນ້ອງ ຮ້ອງວາກໆ ແມ່ວ່າເພິ່ນຢ້ານ ລົມແຮງ. ແມ່ຄືບໍ່ກິນລາບນີ້? ກິນນີ້ກໍອີ່ມແລ້ວ. ຍອດ ແຊບພີ່ນ້ອງ. ເອົາຄືລົງຢາງໄວ້. ແມ່ເອົາຜັກຫອມລວມມາອີກແມ່. ຂາວທອງ. ກິນກັບຕຳບັກຫຸ່ງແຊບນ້ອງ ຂາວທອງ ຜັກຂາວຕອງເນາະ. ລຸງນ້ອຍກິນໄດ້ບໍ່? ກິນໄດ້ກັບຕຳບັກຫຸ່ງ. ກັບລາບກິນໄມ່ໄດ້. ແມ່ເຈົ້າກິນລະ ຜັກຂາວທອງ. ໃຜກິນໄດ້ລະດີພີ່ນ້ອງເອີຍ. ກິນຢູ່ເລື້ອຍ ໆ ມາ. ນ້ອງໂຕກຽວກິນໄມ່ໄດ້. ເຄີຍລອງແລ້ວ. ຄືໝີມັກ ກິນແລ້ວລະຕິດເລີຍເພິ່ນວ່າ. ລາບໝາກຈອກແມ່ຫວາ. ແຊບໆ ລາບເປັດພີ່ນ້ອງ ໃສ່ຫອມຈຽວ ຫອມ. ຄືບໍ່ເອີ້ນພີ່ເຂີຍມາກິນນຳ? ພີ່ເຂີຍບໍ່ຢູ່ພີ່ນ້ອງ. ເພິ່ນເມືອປະຈຳການເນາະ. ເດໄມ ພີ່ເຂີຍເມືອປະຈຳການພີ່ນ້ອງ. ມື້ນີ້ກະແຊບແຮງເນາະພີ່ນ້ອງ. ຈັ່ງໃດກໍຝາກພໍ່ແມ່ພີ່ນ້ອງເນາະ ກົດໄລ ກົດຕິດຕາມ ກົດແຊ ແລະທີ່ສຳຄັນບໍ່ກົດຂ້າມໂຄສະນາ ເພື່ອເປັນກຳລັງໃຈໃຫ້ຄອບຄົວສາວລາວເຊໂນແຟມິລີເນາະພີ່ນ້ອງ. ສະບາຍດີເດີ. ສະບາຍດີ. ບາຍບາຍ.